ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ສະບາຍດີຍາມສາຍໆ ພີ່ນ້ອງເນາະ. ມື້ນີ້ຕື່ນສາຍແດ່ ເພຍມື້ວານຂັບລົດ ຂັບລົດຍິງຍາວມາເລີຍພີ່ນ້ອງ ບໍ່ໄດ້ພັກເລີຍ. ຟ້າວມາຫາລູກໆເນາະ ເຄືອປາໝູແລ້ວ ກໍມາເຄືອປາ ບາດນີ້ງານປະຈຳ ເຂົ້າສູ່ສະພາວະປົກກະຕິພີ່ນ້ອງ. ມີຜູ້ໃດຄິດຮອດບ້ານສວນບໍ່ນໍ? ບ້ານສວນບໍ່ພີ່ນ້ອງ? ດູປາ ເລີ່ມແດດເນາະ. ຕັ້ງແຕ່ບໍ່ອ້ອຍລົງຝົນບໍ່ໄດ້ຕົກເລີຍພີ່ນ້ອງ ແຕ່ວ່າປາກເຊນະຕົກເນາະ ແຕ່ວ່າຢູ່ນີ້ນະຝົນບໍ່ໄດ້ຕົກເລີຍ. ບໍ່ອ້ອຍເປີດນ້ຳພຸໃຫ້ປາເນາະ ບໍ່ໄດ້ເປີດແຕ່ເຫິງລະ ເລີຍເປີດໃຫ້ລູກໆ. ນີ້ຊິມາເກືອປາພີ່ນ້ອງ ມາເບິ່ງປາບໍ່ອ້ອຍຈ້າ. ເຂົາຖ້າມີມາເກືອໃຫ້ພີ່ນ້ອງ ຍາມແລງ. ໃຫ້ແຕ່ມີຄົນໃນຖຽງຢູ່ເນາະ. ຄືຊິຫິວ. ມີແຕ່ປາເຂັງໃຫຍ່ ຕະພຽນກໍກຳລັງໃຫຍ່. ປາເຂັງ ເຫຼືອສ່ຳນີ້ພີ່ນ້ອງ ປາບໍ່ອ້ອຍເນາະ ເຫຼືອສ່ຳເຫັນນີ້ແຫຼະ. ຍາມເຊົ້ານີ້ມັນຂຶ້ນມາກິນນີ້ຫຼາຍກວ່າທຸກຍາມເນາະ. ຍາມເຊົ້ານີ້ມັນຊິເປັນແບບ ຄັນເຊົ້າແຮງຫຼາຍມັນກໍບໍ່ຄ່ອຍຂຶ້ນມາກິນພີ່ນ້ອງ ປະມານ 8 9 ໂມງ 10 ໂມງມັນມັກຂຶ້ນມາ ກັບຊ່ວງທ່ຽງຊ່ວງບ່າຍ. ຍາມແລງນີ້ບໍ່ປານໃດ ເບິດແປັບດຽວພຸ້ນ. ໂອ້ ມັນໃຫຍ່ແຫຼະພີ່ນ້ອງ ມັນກິນແບບແຮງເນາະ ໂດດສວບໃສ່ສວບໃສ່. ໂອ້ ບໍ່ໄດ້ກິນແລ້ວແຫຼະພີ່ນ້ອງ ບາດນີ້ປະພຸ້ນລະ ກ່ຽວເຂົ້າພຸ້ນລະຈັ່ງຊິກິນເນາະ. ຍາມແບບອຶດກັບເຂົ້າພຸ້ນລະ ຍາມເຮົາກ່ຽວເຂົ້າເຮັດວຽກເນາະ ຍາມເຮົາແບບວ່າເຮັດແຕ່ກ່ຽວເຂົ້າແລ້ວບໍ່ມີເວລາຫາຢູ່ຫາກິນ ຈັ່ງມາຕຶກກິນເນາະ. ມື້ນີ້ກໍຊິຂຶ້ນໄປສົ່ງພີ່ແນນພີ່ນ້ອງ ພີ່ແນນຈະກັບວັນນີ້ເນາະ. ຕະກີ້ເພິ່ນວ່າຊິກັບທາງປາກເຊ ພໍດີປ່ຽນແຜນເນາະ ເພິ່ນມີທຸລະ ແມ່ເພິ່ນບໍ່ສະບາຍເຂົ້າໂຮງບານ. ຕະກີ້ວ່າເພິ່ນຊິໄປທ່ຽວຫວຽດນາມ ອັນນີ້ກໍເລີຍບໍ່ໄດ້ໄປ ເລີຍຊິໄດ້ໄປສົ່ງເພິ່ນຢູ່ສະຫວັນພີ່ນ້ອງ ທ່າດ່ານມຸກດາຫານເນາະ. ເພິ່ນຊິນັ່ງລົດໄປອຸບົນບໍ ຫຼືຫຍັງນີ້ແຫຼະ ແລ້ວເພິ່ນຊິນັ່ງເຄື່ອງກັບສຸລາດເນາະ. ຢູ່ເພິ່ນມາກໍເກືອບເດືອນ ປະມານ 3 ທິດ 4 ທິດ ຜົວຈັກບໍ່ຈື່. ສະໜຸກພີ່ນ້ອງເນາະ ມີ FC ມາຫາມາຫຼິ້ນມາທ່ຽວນຳກໍມີຄວາມສຸກດີເນາະ. ຄັນບຸນວາສະໜາບໍ່ມີຕໍ່ກັນກໍຄືຊິບໍ່ໄດ້ພໍ້ກັນເດ້ພີ່ນ້ອງ ບໍ່ແມ່ນຊິໄດ້ແບບພໍ້ກັນງ່າຍໆເດ້. ແຮ່ງກໍຄົນລະປະເທດນີ້ແຮ່ງກໍຍາກເນາະ ຄັນວ່າບໍ່ເຮັດບຸນເຮັດຫຍັງຮ່ວມກັນມາຈຶ່ງໄດ້ພໍ້ກັນ. ປະມານ 10 ໂມງພີ່ນ້ອງ ຊິຂຶ້ນໄປສົ່ງເພິ່ນ ເພື່ອຮອດພຸ້ນກໍປະມານທ່ຽງເນາະ. ປາດ ປາເຂັງຂ້ອຍພຸ້ນ ກຳລັງໃຫຍ່. ມີຜູ້ໃດຄິດຮອດປາຂ້ອຍຢູ່ບໍ່ພີ່ນ້ອງ? ຂ້ອຍຄິດຮອດເດ້ ໄປທາງໃດກະຄິດຮອດເນາະ. FC ຫຼາຍຄົນວ່າຢ່າໄປເຫິງຫຼາຍ ທີ່ຈິງບໍ່ໄດ້ວ່າຊິໄປເຫິງປານນັ້ນດອກພີ່ນ້ອງເນາະ. ອັນນີ້ມັນໄປຫຼາຍຄົນ ເຮົາກໍແລ້ວ ຫຼາຍຄົນຢາກຢູ່ກໍຢູ່ຈັ່ງຊີ້ນະ ເຮົາກໍຊິໄປເອົາຕາມໃຈເຮົາກໍບໍ່ໄດ້ເດ້ ໄປຫຼາຍຄົນ. ກໍອີກຢ່າງໜຶ່ງກໍນ້ອງເມີຍໄປນຳ ແລ້ວກໍພີ່ແນນໄປນຳເນາະ. ນ້ອງເມີຍກໍເພິ່ນຢາກໄປທ່ຽວຕາດກະເທີນລົງໄປຫັ້ນນະພີ່ນ້ອງ. ແຕ່ກີ້ແຜນບໍ່ອອຍຄືຊິໄປຫຼິ້ນນຳແຕ່ບ່າວໜ້ອຍກັບບ່າວສຸກ ໄປເຮືອນບ່າວໜ້ອຍກັບບ່າວສຸກເທົ່ານັ້ນແຫຼະບໍ່ອອຍ. ແຕ່ພໍດີວ່າມີພີ່ແນນກັບນ້ອງເມີຍຢາກໄປເຫັນຕາດ ແຕ່ພີ່ແນນລາວກໍບໍ່ຢາກເຫັນຕາດ ເຫັນນ້ຳຕົກດອກ ເພິ່ນກໍເຄີຍເຫັນມາຫຼາຍ ແຕ່ວ່າເພິ່ນເມື່ອຍພີ່ນ້ອງ ເພິ່ນມີໂລກປະຈຳໂຕ ແລ້ວເພິ່ນແບບວ່າ ເພິ່ນລົງ ເດີນລົງຂຶ້ນລົງຍາກເດ້ ເພິ່ນເມື່ອຍ ກໍເລີຍເພິ່ນນະບໍ່ຄ່ອຍຢາກໄປດອກ ແຕ່ວ່າພານ້ອງເມີຍໄປຊື່ໆພີ່ນ້ອງ. ພານ້ອງເມີຍໄປເບິ່ງຕາດຫຍັງ ເພິ່ນເຫັນໃນເຟສໃນອີ່ຫຍັງນັ້ນແຫຼະ ໃນເຂົາໄປທ່ຽວກັນ ກໍເລີຍພາເພິ່ນໄປເນາະ. ຈິງບໍ່ອອຍກໍບໍ່ຢາກໄປຮອດພຸ້ນດອກ. ຫຼາຍຄົນວ່າຄິດຮອດອາລິດ ແມ່ນຢູ່ພີ່ນ້ອງ ອັນນີ້ມັນຈຳເປັນຊື່ໆເນາະ. ນ້ອງຢາກເຫັນກໍເລີຍພາເພິ່ນໄປ ຄັ້ງໜຶ່ງໃນຊີວິດຂອງເພິ່ນເດ້ນ້ອງເມີຍ. ພິ່ນກໍດີໃຈພີ່ນ້ອງ. ນ້ອງເມຍບໍ່ໄດ້ເມົາລົດເລີຍເດ້ ຂາລົງໄປແຕ່ເມົາຢູ່ພີ່ນ້ອງ ແຕ່ວ່າພໍເພິ່ນໄປເຫັນພູເຂົາ ເຫັນນັ້ນເຫັນນີ້ແລ້ວ ເພິ່ນກໍເຊົາເມົາເລີຍ. ຂາຂຶ້ນມາເພິ່ນກໍບໍ່ໄດ້ເມົາ ບໍ່ໄດ້ມີອາການຫຍັງເລີຍພີ່ນ້ອງ. ສະບາຍແລ້ວບາດນີ້ ຊິນແລ້ວບາດນີ້ ໃສ່ໄດ້ປາ. ລູກບ່າວອອຍພີ່ນ້ອງ. ມາເບິ່ງຂ້າງເບື້ອງນີ້ພີ່ນ້ອງ ຂ້າງເບື້ອງນີ້ເດີ ຮຶບ ຂ້າງເບື້ອງນີ້ກໍມີປາ ມີຫຼາຍໂຕເຕີບໄດ໋. ຂ້າງເບື້ອງນີ້ນະ ມັນບໍ່ມາກິນຢູ່ພີ້ ເຮົາຕ້ອງມາຫວ່ານຢູ່ພີ້ ເພາະວ່າມັນລີ້ຢູ່ໃນປ່ານະ ປ່າຜັກຕົບພີ່ນ້ອງ. ຫຼາຍໂຕເຕີບຢູ່ ພໍໄດ້ກິນຢູ່ ລ້ຽງໄວ້ເພື່ອມັນອອກລູກອອກຫຍັງ ປາຕະພຽນ. ເດືອນ 11 12 ພຸ້ນແຫຼະ ເຮົາກ່ຽວເຂົ້າເນາະ ປະມານເດືອນ 11 ພີ່ນ້ອງ ເດືອນ 10 ກວ່າ ເກືອບເດືອນ 11 ເຮົາກ່ຽວເຂົ້າເນາະ ປະມານນີ້. ພວນ ປວມບຽມ ປວມບຽມ ແດດ ເລີ່ມກິນຫຼາຍຂຶ້ນແລ້ວພີ່ນ້ອງ ປາຫົວຫານນີ້ ເລີ່ມເປືອງຂຶ້ນແລ້ວ ມັນໃຫຍ່ເນາະ ແປັບດຽວເບິດ ແປັບດຽວເບິດ. ເລີ່ມກິນຫຼາຍຂຶ້ນແລ້ວລູກ ປີໜ້າຊິປ່ອຍຫຼາຍກວ່ານີ້ເນາະ ປ່ອຍໃຫ້ມັນເປັນລຸ້ນດຽວກັນ ຊິບໍ່ປ່ອຍແບບຫຼາຍລຸ້ນ ມັນເກືອຍາກ ຖືວ່າເປັນປະສົບການໄປ. ປ່ອຍບາດດຽວເລີຍ ກິນກໍກິນພ້ອມກັນເລີຍຈັ່ງຊີ້ນະ ຢາກໂຕໃດກໍຄືເລືອກກິນໄດ້ນີ້. ອັນນີ້ຕຶກໂຕນີ້ ປາໂຕນີ້ຍັງນ້ອຍຈັ່ງຊີ້ນະ. ມີຜູ້ໃດຖືກເລກລົດບໍ່ ຢູ່ບໍ່ພີ່ນ້ອງ? ເລກລາວອອກມື້ຄືນນີ້ 0767 ພີ່ນ້ອງ ເຕັມເລີຍສີ່ຕົວເລກເນາະ. ເລກລົດບ່າວອອຍອອກເບິດສີ່ເລກເລີຍພີ່ນ້ອງ. ເລກລົດບ່າວອອຍນະ 7076 ເນາະ ແຕ່ມັນອອກກັບກັນຄື 0767 ແຕ່ວ່າອອກເບິດສີ່ຕົວເລີຍ. ປາດໂທ້ ຄັນແມ່ນຊື້ເລກມື້ວານນີ້ເນາະ ຊື້ສາມໂຕ ຊື້ສີ່ໂຕເນາະ ເລກລາວມັນຊິຊື້ໄດ້ສາມໂຕສີ່ໂຕເດ້ພີ່ນ້ອງ. ຫຼືວ່າຊື້ເນາະ ຊື້ 70 07 ຫຼືວ່າຊື້ 67 76 ຖືກເຕັມໆເລີຍເບິດ ຖືກທັງບົນທັງລ່າງເລີຍນະ ຄັນແມ່ນຊື້ນະພີ່ນ້ອງ. ໂອ້ຍ ເສຍດາຍເດເນາະ. ເຫັນບໍ່ ຄລິບທີ່ເຮົາທຳບຸນກັບພະນີ້ພີ່ນ້ອງ ແຕ່ພີ່ແນນບອກວ່າຊື້ເລກລົດເດີ ຊື້ເລກລົດບ່າວອອຍເນາະ ລາວວ່າ. ຂາກັບມາພາກັນລືມເບິດພີ່ນ້ອງ ໃຜກໍເມື່ອຍ ໃຜກໍເມື່ອຍເດີນທາງ ແລ້ວກໍລືມເບິດ ບໍ່ໄດ້ຊື້ພີ່ນ້ອງ. ແມ່ເຖົ້າມາລາກໍຊື້ຫົວລະ 100 67 ນະພີ່ນ້ອງ. ແຕ່ວ່າເລກລາວມັນບໍ່ແມ່ນ ເລກລາວມັນເອົາສອງໂຕໜ້າພີ້ເປັນອັນບົນຫຼືລ່າງນະ ກໍເລີຍບໍ່ຖືກເນາະ. ແຕ່ວ່າໄທເຂົາເຈົ້າເອົາແບບລຽງທ້າຍກັນເນາະ ສີ່ຕົວ ສາມຕົວ ກໍເລີຍບໍ່ຖືກພີ່ນ້ອງ. ຄັນແມ່ນຊື້ເວັບໄທນີ້ຖືກເນາະ ຂອງແມ່ເຖົ້າມາລານະ ກໍເລີຍກາຍເປັນບໍ່ຖືກຊ້ຳ. ເສຍດາຍຢູ່ພີ່ນ້ອງ ຄາດຊິບໍ່ຖືກ. ມາດູປາດຸກບ່າວອອຍພີ່ນ້ອງ ດູປາດຸກຂ້ອຍເດີ ຫຼັງຈາກທີ່ບໍ່ໄດ້ເຈີສີ່ມື້. ນີ້ ກຳລັງມາລະ ໂອ້ຍ ໃຫຍ່ໄວຂະໜາດ. ປາດ ມັນກິນໄວເນາະ ປາດຸກເນາະ. ມັນບໍ່ໄດ້ກິນແບບຕ້ວມເດີ ມັນລອຍມາກິນໂລດ. ປາອີສົບນະ ມັນບໍ່ມາກິນສ່ຳຫົວອາຫານນະພີ່ນ້ອງ ມັນຢ້ານປາດຸກສົງໄສ. ມັນຫາກິນແຕ່ຕາມອັນພືດຕາມຫຍັງຕາມຫຍ້າ ທີ່ມັນລີ້ຢູ່ແຖວຫຍ້າ. ນີ້ ໄລ່ຕອດກິນຢູ່. ຜັກອັນນີ້ຫຼາຍໂພດແຫຼະ ບໍ່ວ່າຍັງຊິຕັກໄປໃສ່ຄອງໃສ່ໄກ່ເຮົາເນາະ. ມາແຕ່ສົ່ງພີ່ແນນພຸ້ນແຫຼະ ຈັກຊິມາຕັກອັນນີ້ອອກໄປໃສ່ຄອງໃສ່ໄກ່ເນາະ. ບໍ່ເອົາມາປ່ອຍໄວ້ນີ້ໃຫ້ມັນອອກແມ່ແຜ່ລູກຫັ້ນແຫຼະ ເພື່ອແບບວ່າໃຫ້ມັນຫຼາຍ ຈັ່ງຊິເອົາໄປໃສ່ຄອງໃສ່ໄກ່ເນາະ. ຄັນເອົາໄປໃສ່ຄອງໃສ່ໄກ່ນີ້ ມັນປາກິນເບິດເດ້ພີ່ນ້ອງ. ປາຕະພຽນປາຫຍັງມັນກິນເບິດເນາະ. ບໍ່ປ່ອຍຫຼາຍເຕີບເດ້ ແຕ່ວ່າມັນກິນເບິດພືດ ຜັກບົ້ງ ຜັກບົ້ງກໍບໍ່ໄດ້ຫຍັງ. ຕະກີ້ປ່ອຍແໜແດງໃສ່ກັບປາກິນເບິດພີ່ນ້ອງ ມັນຕາຍນຳ ປາກິນນຳ. ມາດູບ້ານສວນບ່າວອອຍພີ່ນ້ອງ ດູທຸກຄົນ ພໍ່ເຖົ້າເລີນເຮັດງານສີ່ມື້ ໃຫ້ເພິ່ນເທຄານເຮືອນໄວ້. ໂອ້ໂຫ ລຽບຮ້ອຍແລ້ວ. ແລ້ວລຽບຮ້ອຍພີ່ນ້ອງ ຈ້າງພໍ່ເຖົ້າເລີນມາເທຄານໃຫ້ພີ່ນ້ອງ ໄວ້ເອົາດິນເຂົ້າເນາະ. ລຽບຮ້ອຍແລ້ວ ສົງໄສມາເບິ່ງກ່ອນ. ເສັດລຽບຮ້ອຍທ່ານຜູ້ຊົມ. ຄວາມສູງບັດເຮືອນເຮົາເທພື້ນເທຫຍັງຊິປະມານສ່ຳຄານນີ້ແຫຼະພີ່ນ້ອງ ລື່ນຄານໜ້ອຍໜຶ່ງເນາະ ເພື່ອປູກະໂລຫຍັງກໍຊິ ເພື່ອເທພື້ນກໍຊິປະມານນີ້ແຫຼະ ປູກະໂລກໍຊິຢູ່ແຖວນີ້ແຫຼະ ແຖວນີ້ແຫຼະ ປະມານນີ້ ແລ້ວແຕ່ປູນາປູຄອຍ. ປູນເຫຼືອພໍ່ເຖົ້າເລີນເທໃສ່ນີ້ໃຫ້ອີກ. ໂອ້ ແລ້ວແຫຼະພີ່ນ້ອງ. ນີ້ເຮັດເປັນຫ້ອງ ຍັງຢູ່ຫ້ອງນີ້ສົງໄສ ເພາະວ່າບອຍໃຫ້ລາວເທແຫຼະ ເທຂັ້ນຫ້ອງນີ້ນຳ ເພາະວ່າເຜື່ອຢາກເຮັດຫ້ອງນອນຢູ່ນີ້ນີ້ ຫ້ອງຈັກຫ້ອງໜຶ່ງວ່າຊັ້ນຊະ. ສົງໄສຍັງບໍ່ແລ້ວ ອັນນີ້ເຮົາກໍຍັງຫ້ອງນີ້ພີ່ນ້ອງ ສົງໄສ ຕ້ອງ ເວລາເຮົາຊິເຮັດຫ້ອງເຮືອນຫຍັງ ເຮົາຕ້ອງເທຄານອ້ອມເນາະ ມັນຈັ່ງຊິເຮັດເຮືອນກໍ່ຫ້ອງໄດ້. ເພາະເຮົາເທຄານໄວ້ເພື່ອວ່າຮັບນ້ຳໜັກຂອງເຮົາກໍ່ອິດບລັອກຂຶ້ນຫັ້ນນະ ຕິດອິດບລັອກຂຶ້ນ ຕ້ອງໄດ້ກໍ່ພີ່ນ້ອງ ຕ້ອງໄດ້ເທຄານ. ລຽບຮ້ອຍຈ້າ ເຫຼືອແຕ່ຫ້ອງດຽວນີ້ແຫຼະ. ຫ້ອງນີ້ກໍປ່ອຍໂລ່ງແບບນີ້ແຫຼະພີ່ນ້ອງ ບໍ່ໄດ້ແອ້ມເນາະ. ທີ່ຈິງເຮົາບໍ່ຢາກເທຄານກໍໄດ້ ແຕ່ວ່າເຮົາເຜື່ອໄວ້ ເຜື່ອມັນຊຸດມັນຫຍັງຫັ້ນນະພີ່ນ້ອງ ເພາະວ່າມັນດິນເກົ່າ. ບາງຄົນເຂົາເຈົ້າເຮັດແບບປະຢັດ ເຂົາເຈົ້າກໍເທເລີຍ ເທພື້ນເລີຍ ເພາະວ່າບໍ່ໄດ້ຮັບນ້ຳໜັກຫຍັງຫັ້ນນະ ບໍ່ໄດ້ກໍ່ ບໍ່ໄດ້ແອ້ມ. ແຕ່ເຮົາກໍເຮັດແບບມາດຕະຖານເລີຍຊະ ແຕ່ວ່າບໍ່ ເຮືອນບອຍກໍບໍ່ໄດ້ແອ້ມອີ່ຫຍັງດອກ ແອ້ມແຕ່ສະເພາະຫ້ອງນອນບາງເທື່ອນະ. ປະມານນີ້ພີ່ນ້ອງ. ຖ້າເຮົາເທຄານນີ້ ມັນກໍຊິໄດ້ມາດຕະຖານຄວາມແຂງແຮງເນາະ ເຮືອນກໍຊິບໍ່ຊຸດ ບໍ່ເອນ ບໍ່ຫຍັງເນາະ ປະມານນີ້. ເລີ່ມເປັນຮູບເປັນຮ່າງຂຶ້ນແລ້ວພີ່ນ້ອງ ບ້ານສວນຂ້ອຍ ຄ່ອຍເຮັດໄປທີລະໜ້ອຍເນາະ ຕາມກຳລັງເຮົາ. ຫຼາຍຄົນວ່າຢາກເຫັນຕອນແລ້ວ ອົດໃຈລໍອີກນິດພີ່ນ້ອງ ຄ່ອຍເປັນຄ່ອຍໄປເນາະ. ມີເງິນກໍເຮັດ ເຮັດໄປແບບບໍ່ໃຫ້ເດືອດຮ້ອນເຈົ້າຂອງເນາະ ບໍ່ເລັ່ງບໍ່ລີບເກີນໄປ. ຍິ່ງເຮົາເລັ່ງເຮົາຟ້າວກໍຄືບໍ່ແລ້ວ ຟ້າວຫຼາຍກໍບໍ່ແລ້ວ. ນີ້ ເທຄານລຽບຮ້ອຍ ເຫຼືອແຕ່ເອົາດິນເຂົ້າເທພື້ນເນາະ. ດຽວບອຍຊິໃຫ້ເບິ່ງຄວາມສູງຂອງຕົວບ້ານ ຫຼັງຈາກທີ່ເທຄານແລ້ວ. ບອຍຊິຂຶ້ນຢຽບອັນຄານ ແລ້ວກໍຢື້ແຂນຂຶ້ນເດີ ບໍ່ເຖິງເດີພີ່ນ້ອງ. ແຍ່ງ ເຮົາແຍ່ງຂຶ້ນນະເຖິງຢູ່ ເຖິງໜ້ອຍໜຶ່ງຊັ້ນເນາະ ພໍດີ ຖືວ່າກະເປະ ຊື້ເສົາເປະ. ເພາະວ່າບອຍຄິດເຜື່ອໄວ້ແລ້ວພີ່ນ້ອງ ພໍຊື້ລະເສົາມາແລ້ວ ແລ້ວມາຂຸດຫຼຸມຝັງລົງ ແລ້ວກໍພໍມາເທຄານແລ້ວລະ ພໍດີເນາະ ຕາມທີ່ຢາກໄດ້ເປະເລີຍ. ເພາະວ່າຄິດປວດຫົວກັບຄວາມສູງເຮືອນນີ້ກະຫຼາຍເຕີບເດ້ພີ່ນ້ອງ ເພາະວ່າເຮົາຕ້ອງໄດ້ຂຸດລົງໄປດິນເກົ່ານະ ມັນເປັນດິນໃໝ່ ເຮົາຖົມໃໝ່ ແລ້ວເຮົາເຮັດເຮືອນເລີຍນີ້ ມັນຊິກະຍາກກວ່າດິນເກົ່າ ເພາະວ່າດິນໃໝ່ເຮົາຕ້ອງໄດ້ຂຸດລົງໄປຮອດດິນເກົ່າເດ້ ບໍ່ຮູ້ວ່າດິນເກົ່າມັນເລິກຈັກແມັດອີ່ຫຍັງ ມັນກະຍາກ. ຖືວ່າອອກມາງາມເນາະ. ຫຼາຍຄົນວ່າໃຫ້ແອ້ມໄວ້ຊະ ມັນໄດ້ຈັ່ງບໍ່ຜຸ ບໍ່ຜຸດອກພີ່ນ້ອງ. ບອຍຍັງຊິທາອັນນັ້ນຢູ່ເດ້ ທາກັນປວກອີກລອບໜຶ່ງ ແລ້ວຈັ່ງຊິແອ້ມ ແລ້ວກໍທາສີ ເຄືອບອີ່ຫຍັງປະມານນັ້ນ. ທາງລຸ່ມນັ້ນກໍຊິທາສີເບິດເລີຍນີ້ ວ່າຊິທາສີເບິດເຮືອນເລີຍລະ ທັງພື້ນກໍທາ ທັງເທິງກໍທາເນາະ ໃຫ້ມັນເປັນແບບໃນແບບເລີຍນະ ແບບບ້ານສວນນະພີ່ນ້ອງ. ດຽວຊິເມືອກ່ອນເນາະບັດນີ້. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຟ້າວເນາະ ຂຶ້ນໄປສົ່ງພີ່ແນນກ່ອນ. ໄປແລ້ວ ສະບາຍດີ. ຝາກເບິ່ງຄລິບເປັນກຳລັງໃຈໃຫ້ເດີພີ່ນ້ອງ. ປາເຂົາກິນເບິດອີກແລ້ວ.